ຈະພາໄປຮູ້ຈັກແຂວງເຊກອງກັນຄັບ. ແຂວງເຊກອງເປັນໜຶ່ງໃນແຂວງຂອງ ສປປ ລາວ ທີ່ຕັ້ງຢູ່ທາງດ້ານພາກໃຕ້ຂອງປະເທດລາວ, ຊຶ່ງທາງດ້ານທິດເໜືອເນີ້ຍຕິດກັບແຂວງສາລະວັນ, ທາງດ້ານທິດຕາເວັນຕົກຕິດກັບແຂວງຈຳປາສັກ ປາກເຊ ແລະ ທາງທິດໃຕ້ກໍຕິດກັບແຂວງອັດຕະປື ແລ້ວກໍທາງທິດຕາເວັນອອກກໍຕິດກັບປະເທດຫວຽດນາມຄັບ. ເຊກອງນີ້ທັງໝົດມີຢູ່ສີ່ເມືອງ. ເມືອງລະມາມເປັນເມືອງເອກ ຫຼືວ່າເປັນເມືອງເທດສະບານຂອງແຂວງ ເຈົ້າ, ຊິມີເມືອງທ່າແຕງ ແລ້ວກະດາກຈຶງ ກະລຶມເນາະ. ຊຶ່ງແຂວງເຊກອງເນີ້ຍແຍກອອກມາຈາກແຂວງສາລະວັນ ແລະ ຈຳປາສັກໃນປີ 2526. ປັດຈຸບັນນີ້ແຂວງເຊກອງກໍຄົບຮອບ 40 ປີພໍດີຄັບ. ການເດີນທາງກໍງ່າຍໆ ນະຄັບ. ຖ້າຕິດກັບປະເທດໄທເນີ້ຍກໍຕິດກັບອຸບົນລາຊະທານີຄັບ. ເດີນທາງກໍມາເຖິງຈຳປາສັກ ປາກເຊ ແລ້ວຂຶ້ນໄປທາງປາກຊອງ ແລ້ວກໍຕົງໄປທີ່ແຂວງເຊກອງໄດ້ເລີຍຄັບ. ພວກເຮົາກໍມີຫຼາຍກິດຈະກຳ ກໍທ່ອງທ່ຽວຢູ່ແຂວງແດ່ ທ່ອງທ່ຽວຢູ່ບັນດາເມືອງແດ່. ເມືອງເຮົາກໍບໍ່ຫຼາຍເດ້ ມີຢູ່ສີ່ເມືອງ. ສະນັ້ນ ສຳລັບຢູ່ແຂວງກໍແມ່ນເອົາບຸນປະເພນີໃຫ້ບັນດາເຜົ່າເສົາຫຼັກເມືອງ ແລ້ວກໍພວກເຮົາກໍອອກກຳນົດສະໂລແກນ ກໍເປັນຄຳຂວັນວ່າ ທ່ອງທ່ຽວກັງຫັນລົມ ຊົມທຳມະຊາດ ນ້ຳຕົກຕາດ ອາກາດສົດໃສ ໄປເບິ່ງ ໄປທ່ຽວຊົມວັດທະນະທຳເຜົ່າອັນລ້ຳເລີດ ສິ່ງປະເສີດໂສມດາກຈຶງ ສູນລວມເປັນໜຶ່ງ ກໍເສົາຫຼັກເມືອງ ລືເຮືອງສຽງແຄນ ແດນວີລະຊົນ. ເຮົາເປັນແຂວງປະຕິວັດເກົ່າ ເປັນແຂວງທີ່ມີເຮັດການປະຕິວັດ ໄດ້ຮັບນາມມະຍົດເປັນວີລະຊົນຂອງພາກໃຕ້ລາວ ກໍມີແຕ່ແຂວງຕາເວັນອອກ ແຂວງເຊກອງປັດຈຸບັນ. ອັນນັ້ນເປັນສະໂລແກນຂອງພວກເຮົາ. ທ່ອງທ່ຽວອັນເປັນພື້ນຖານໃຫຍ່ກໍມີນ້ຳຕົກຕາດ ມີອາກາດ ມີປ່າໄມ້ນີ້ແຫຼະ. ເຮົາກໍເນັ້ນໜັກອາກາດ ປ່າໄມ້ກໍມີຢູ່ທ່າແຕງແດ່ ທ່າແຕງກໍຄ້າຍໆຄືກັບດາກຈຶງ. ສ່ວນລະມາມ ກະລຶມກໍເປັນເຂດອົບອຸ່ນ ວັດທະນະທຳບັນດາເຜົ່າ ທ່ອງທ່ຽວປະຫວັດສາດ. ປະຫວັດສາດກໍມີເສັ້ນທາງໂຮຈິມິນ ເສັ້ນທາງທີ່ຍາວ ທີ່ຜ່ານຫຼາຍກວ່າໝູ່ຂອງບັນດາແຂວງກໍວ່າແມ່ນ ທາງໂຮຈິມິນໃນການຮ່ວມກັນປົດປ່ອຍພາກໃຕ້ຫວຽດນາມ. ທາງເຊກອງກໍປະກອບສ່ວນ ມີເສັ້ນທາງຂົນສົ່ງ ເສັ້ນທາງຂົນສົ່ງນ້ຳມັນ ເສັ້ນທາງຍ່າງ ຫຍັງກໍຫຼາຍ ຫຼາຍເສັ້ນທາງ ກໍເປັນຈຸດທ່ອງທ່ຽວ ແລ້ວກໍເປັນເຂດທີ່ໝັ້ນການປະຕິວັດລາວໃຕ້ຂອງປະທານຄຳໄຕ ສີພັນດອນ ກໍຢູ່ທີ່ເມືອງດາກຈຶງ ແຂວງເຊກອງຂອງເຮົາ ກໍເປັນບ່ອນທ່ອງທ່ຽວປະຫວັດສາດ. ວິຖີຊີວິດຂອງເຜົ່າ ການດຳລົງຊີວິດຂອງເຜົ່ານີ້ເຫັນວ່າ ແລະ ເຮືອນຊົນເຜົ່ານີ້ກໍເປັນສິ່ງທີ່ໜ້າສົນໃຈຫຼາຍ. ແລ້ວກໍເປັນຕົວແທນຂອງແຕ່ລະຊົນເຜົ່ານີ້ມີກີ່ຊົນເຜົ່າຄັບ? ມີ 10 ຊົນເຜົ່າ. ມີອະໄລບ້າງອະທີ່ນີ້? ມີຊົນເຜົ່າຕະຣຽງ, ຊົນເຜົ່າກະຕູ, ແງະ, ລະວີ, ຮະລັກ, ລະເວນ, ຕາໂອ້ຍ, ຊົນເຜົ່າລາວ. ແລ້ວກໍພິເສດຢູ່ແຂວງເຮົາ ຢູ່ໃນເຈົ້າໜ້າທີ່ລັດເຮົານີ້ນະ ເຮົາກຳນົດວ່າອາທິດໜຶ່ງຕ້ອງຫົ່ມເສື້ອຊົນເຜົ່ານີ້ໜຶ່ງມື້. ໜ້າຮັກຈັງເລີຍ. ເພາະເຮົາໄດ້ນຸ່ງເປັນປະຈຳ. ສະນັ້ນ ເວລາໂຄສະນາທ່ອງທ່ຽວ ພວກເຮົາຈະເອົາວັດທະນະທຳຂອງທ້ອງຖິ່ນນີ້ມາໂຄສະນາ. ຄັບ. ກໍຈະເປັນຈຸດຂາຍອັນໜຶ່ງໃນການໂຄສະນາການທ່ອງທ່ຽວຢູ່ໃນແຂວງຂອງພວກເຮົາ. ບຸນປະເພນີ ເຮືອນຊົນເຜົ່າ ວິຖີຊີວິດນີ້ກໍຍັງບໍ່ທັນໄດ້ເອົາອອກມາໂຄສະນາຫຼາກຫຼາຍພໍເທົ່າໃດ ພໍຈະເຫັນແຕ່ບາງຊ່ວງບາງຕອນນຳບຸນປະເພນີ. ສິ່ງສຳຄັນອີກອັນໜຶ່ງສຳລັບເຊກອງກໍແມ່ນເຮົາຈະໄດ້ເລັງໃສ່ພັດທະນາພື້ນຖານໂຄງລ່າງ. ແຫຼ່ງທ່ອງທ່ຽວທີ່ພົ້ນເດັ່ນປັດຈຸບັນກໍມີສາມສີ່ແຫ່ງ ອັນຫຼັກໆ ໜຶ່ງກໍແມ່ນຢູ່ເມືອງທ່າແຕງ ກໍຢູ່ເຂດທ່າແຕງຟາມຣີສອດ ກໍໜ້າສົນໃຈ ຄົນກໍມາທ່ຽວຫຼາຍ ກໍຕິດພັນກັບສະໜາມກອບພູຈວມແດ່ ແລະ ບ່ອນແຂ່ງຂັນກິລາຂອງສີ່ແຂວງ. ມັນເປັນເຂດທີ່ອາກາດເຢັນ ມັນບໍ່ເມື່ອຍເດ້ ມັນບໍ່ຮ້ອນ. ຄົນກໍຫຼັ່ງໄຫຼມາຕີຢູ່ຫັ້ນຫຼາຍສົມຄວນ ກຳລັງໂຄສະນາ. ສອງມາກໍທ່ອງທ່ຽວຕາດ ຕາດຢູ່ໃນເຊກອງ ມີຕາດແຝກ ຕາດຫົວຄົນແດ່ ແລ້ວກະຢູ່ໃນບຸນປະເພນີແດ່ຂອງເສົາຫຼັກເມືອງແດ່ ແລ້ວກະທັງອະນຸສາວະລີອົງແກ້ວແດ່ ຫຍັງຢູ່ໃນເທດສະບານນີ້ແຫຼະ ກໍແມ່ນທ່ອງທ່ຽວທາງດ້ານວັດທະນະທຳ. ຄັບ. ອັນທີສາມກໍແມ່ນທ່ອງທ່ຽວກັງຫັນລົມ ຍັງກໍຄືໄດ້ເວົ້ານຳກັນວ່າກໍເປັນຈຸດໜຶ່ງ ກຳລັງເລັ່ງເອົານັກທ່ອງທ່ຽວມາເຫັນມາຊົມມາເບິ່ງ. ແລ້ວກໍອັນທີສີ່ກໍແມ່ນທ່ອງທ່ຽວວັດທະນະທຳບັນດາເຜົ່າ ແລ້ວກໍເຮົາກໍຢູ່ເມືອງດາກຈຶງກໍມີສ່ວນໜຶ່ງແລ້ວ. ນອກຈາກນີ້ຢູ່ກະລຶມກໍມີ ກໍຫຼາຍອັນໜ້າສົນໃຈ. ຢູ່ກະລຶມຈະມີສະໂລແກນຄືກັນ ມີພາເຂົ້າໂດຍສານ ມີອາຫານຫຼາມ ແລ້ວກໍມີບໍ່ນ້ຳອຸ່ນ ມີວິຖີຊີວິດເຮືອນຊົນເຜົ່າຄືກັນ. ອັນນັ້ນພວກເຮົາກໍຍັງບໍ່ທັນໄດ້ສາມາດພັດທະນາໄດ້ຫຼາຍ ເສັ້ນທາງເຮົາຍັງບໍ່ທັນສະດວກປານໃດ ຢູ່ໃນຂັ້ນຕອນການພັດທະນາຢູ່. ຄາດຄະເນວ່າຢູ່ໃນ ປີຊິມານີ້ ປີ 2025-26 ກໍຊິໄດ້ເລັ່ງພັດທະນາແຫຼ່ງທ່ອງທ່ຽວຢູ່ເມືອງກະລຶມນີ້ເພີ່ມຕື່ມເນາະ. ອັນນີ້ກໍຂໍໃຫ້ຂໍ້ມູນທາງ ໂອ້ ຍິນດີເລີຍ ຂໍຝາກ ໄປຊ່ວຍໂຄສະນາໃຫ້ຄົນມາທ່ຽວເຊກອງ ໂດຍ ນັບມື້ນັບຫຼາຍຂຶ້ນເນາະ. ຂໍຂອບໃຈ. ໂດຍ ຂອບຄຸນທ່ານມາກເລີຍ ເພາະວ່າເມື່ອກີ້ທີ່ທ່ານພູດເຖິງກ່ຽວກັບເລື່ອງຂອງແຂວງເຊກອງ ໃນແຫຼ່ງທ່ອງທ່ຽວ ໄດ້ຮູ້ໃນຄລິບນັ້ນວ່າເຊກອງມີຫຍັງ. ຂ້າພະເຈົ້າຕາງໜ້າໃຫ້ພະແນກຖະແຫຼງຂ່າວການທ່ອງທ່ຽວເນາະ ແລະກະມີຄວາມຍິນດີຕ້ອນຮັບທາງທີມງານຂ່າວສື່ມວນຊົນຂອງໄທລາວທູເກັດເຕີ ທີ່ໄດ້ໃຫ້ໂອກາດ ຫຼືວ່າໄດ້ມາສຳພາດ ແລະຄືເຮົາຮູ້ນຳກັນແລ້ວວ່າ ວຽກງານທ່ອງທ່ຽວເປັນວຽກໜຶ່ງທີ່ວ່າມີການເຕີບໃຫຍ່ຂະຫຍາຍຕົວໃນປັດຈຸບັນນີ້ເນາະ ຖືວ່າຫຼາຍກິດຈະກຳຢູ່ຂັ້ນບ້ານແມ່ນພວກເຮົາໄດ້ສົ່ງເສີມ ໂດຍສະເພາະແມ່ນຈັດພາເຂົ້າໂດຍສານຢູ່ຂັ້ນເມືອງເນາະ. ຄັນວ່າຢູ່ບ້ານກໍແມ່ນບ້ານຊົນເຜົ່າກະຕູຂອງບ້ານກັນດອນ ເມືອງທ່າແຕງຫັ້ນ ຄືວ່າໄດ້ຈັດຂຶ້ນໃນທຸກໆປີຂອງວັນທີ 5 ເດືອນ 3 ເນາະ ຫຼືວ່າເດືອນມີນາເນາະ ເປັນເດືອນ ພວກເຮົາກໍມີປະຕິທິນການທ່ອງທ່ຽວທີ່ທາງແຂວງໄດ້ ຖືວ່າໄດ້ລົງທຶນຈຳນວນໜຶ່ງເພື່ອຜະລິດ ເພື່ອໃຫ້ນັກທ່ອງທ່ຽວ ຖືວ່າກຳໄດ້ກ່ຽວກັບບຸນປະເພນີການທ່ອງທ່ຽວຂອງແຂວງເຮົາ ມີໂບຣຊົວ ມີຫຍັງ ເພື່ອໂຄສະນາການທ່ອງທ່ຽວຂອງແຂວງ ແລ້ວກໍມີເວັບໄຊຈຳນວນໜຶ່ງທີ່ວ່າຂອງຂະແໜງທ່ອງທ່ຽວ ແລ້ວກໍທີ່ໄດ້ກະຈາຍອອກເນາະ ແລ້ວກໍຜ່ານສື່ຕ່າງໆ ໂດຍສະເພາະແມ່ນສື່ມວນຊົນປະເພດວິທະຍຸກະຈາຍສຽງຂອງແຂວງເຮົາ. ສະນັ້ນພື້ນຖານຮອງຮັບປັດຈຸບັນນີ້ແມ່ນອັນທີ່ໂດດເດັ່ນແມ່ນທ່າແຕງຟາມ ຍັງເປັນການທ່ອງທ່ຽວທາງດ້ານທຳມະຊາດ ແລະກໍເປັນທຳມະຊາດ ເປັນກະສິກຳ ຕິດພັນກະສິກຳ ແລະຕໍ່ມາກໍແມ່ນການທ່ອງທ່ຽວຢູ່ໃນເທດສະບານຂອງແຂວງນີ້ແມ່ນສວນຫຼັກເມືອງ ແລະກໍອົງແກ້ວ ແລະກໍມີຫໍພິພິທະພັນ ຖືວ່າເປັນມູນເຊື້ອປະຫວັດສາດຂອງແຂວງ ແລະນີ້ກໍຖືວ່າກຳລັງປັບປຸງບູລະນະ ແລະກໍຈຳນວນໜຶ່ງກໍມີແຂກເຂົ້າມາທ່ຽວຊົມ ໂດຍສະເພາະແມ່ນຄົນຕ່າງປະເທດດອກ ເຂົາໃຫ້ຄວາມສົນໃຈກ່ຽວກັບການທ່ຽວ ຜະລິດຕະພັນເບື້ອງອັນວັດຖຸເກົ່າແກ່ຕ່າງໆຫັ້ນ ຂອງຫໍພິພິທະພັນຂອງແຂວງ ຖືວ່າສ້າງຕັ້ງມາກໍໄດ້ປະມານເກືອບ 20 ປີແລ້ວ ຫໍພິພິທະພັນຫັ້ນ ແລະຕໍ່ມາທາງນີ້ກໍແມ່ນ ຖ້າວ່າຂຶ້ນໄປທາງດາກຈຶງດຽວນີ້ ອັນໃໝ່ກໍແມ່ນຖານທີ່ໝັ້ນ ອັນນີ້ເປັນທາງປະຫວັດສາດທີ່ກຳລັງເປີດເບິ່ງເດືອນທີ 4 ນີ້ ເປັນທາງການ. ອັນນີ້ແມ່ນສະຖານທີ່ທ່ອງທ່ຽວໃໝ່ ທີ່ມີການບູລະນະປັບປຸງໃຫ້ເປັນສະຖານທີ່ທ່ອງທ່ຽວທາງປະຫວັດສາດຂອງແຂວງເນາະ ແລະອັນທີ່ພົ້ນເດັ່ນອີກອັນໜຶ່ງແມ່ນການທ່ອງທ່ຽວທາງດ້ານກະສິກຳຂອງແຂວງເຊກອງ ຈະມີໂສມ ຜະລິດຕະພັນໂສມດາກຈຶງ ຖືວ່າເປັນສິນຄ້າໂອດອບຂອງແຂວງ ກຳລັງເປັນທີ່ສົນໃຈຂອງນັກທ່ອງທ່ຽວ ຫຼືວ່າເປັນເຄື່ອງຕິດໄມ້ຕິດມືສົ່ງອອກເນາະ ແລ້ວກໍມີລຳເນາະ ຜະລິດຕະພັນຂອງຊຸມຊົນນະ ຢູ່ບ້ານດາກປຳຫັ້ນ ຢູ່ບ້ານດາກໂດງເນາະ ດາກໂດງ ອັນນີ້ແມ່ນຜະລິດຕະພັນທີ່ເປັນຂອງຕ້ອນຂອງຝາກໃຫ້ແກ່ນັກທ່ອງທ່ຽວ ຖືວ່າເປັນທ່າແຮງໜຶ່ງໃນການສ້າງລາຍຮັບໃຫ້ແກ່ປະຊາຊົນ ຖືວ່າປະຊາຊົນມີສ່ວນຮ່ວມ ກໍເຮັດໃຫ້ເຂົາເຈົ້າມີຄວາມເຂັ້ມແຂງ ອັນນີ້ແມ່ນຈະເປັນຈຸດຂາຍເນາະ ແລະກໍໃນອະນາຄົດນີ້ແມ່ນເວົ້າເລື່ອງກັງຫັນລົມ ຄືທ່ານເຈົ້າແຂວງໄດ້ມີຄຳເຫັນ ຖືວ່າເປັນແຫຼ່ງທ່ອງທ່ຽວ ເປັນສະຖານທີ່ທ່ອງທ່ຽວໃໝ່ ໃຫ້ມີສິ່ງຮອງຮັບໃຫ້ແກ່ນັກທ່ອງທ່ຽວ ພາກທຸລະກິດ ຫຼືວ່າຜູ້ຮັບຜິດຊອບຕ້ອງໄດ້ມີສິ່ງເອື້ອອຳນວຍ ສ້າງພື້ນຖານໂຄງລ່າງຮອງຮັບໃຫ້ແກ່ນັກທ່ອງທ່ຽວ ອັນນີ້ເປັນສິ່ງໃໝ່ທີ່ເປັນທ່າແຮງເນາະ. ແລະນອກຈາກນັ້ນກໍມີທັງຢູ່ເມືອງກະລຶມເນາະ ເປັນບໍ່ນ້ຳອຸ່ນ ອັນນີ້ແມ່ນຖືວ່າພວກເຮົາມີທ່າແຮງແລ້ວ ພຽງແຕ່ວ່າຍັງຂາດທຶນຮອນໃນການພັດທະນາເນາະ. ອັນນີ້ແມ່ນຖ້າວ່າມີທຶນມີຮອນ ກໍແມ່ນພວກເຮົາກໍຕ້ອງການການລົງທຶນຢູ່ໃນຈຸດນັ້ນເນາະ. ທາງເມືອງກະລຶມ ແຕ່ວ່າໄລຍະນີ້ປັດຈຸບັນເສັ້ນທາງກໍແມ່ນໄດ້ປູຢາງໄປເກືອບເຄິ່ງໜຶ່ງແລ້ວເນາະ ທ່ານເຈົ້າແຂວງເນາະ ຍັງອີກເຄິ່ງໜຶ່ງກຳລັງສືບຕໍ່ຢູ່. ຖ້າວ່າເສັ້ນທາງສະດວກນະ ພວກເຮົາກໍນັກທ່ອງທ່ຽວອາດຈະໄປ ເພາະວ່າມັນ ບໍ່ນ້ຳອຸ່ນກໍມັນກໍບໍ່ແມ່ນຊິມີທົ່ວທຸກແຂວງ ກໍມີບາງແຂວງໃນທົ່ວປະເທດລາວ ຈຳນວນໜຶ່ງທີ່ມີບໍ່ນ້ຳອຸ່ນ. ສະນັ້ນເປັນຈຸດຂາຍໜຶ່ງ ຖ້າວ່າພັດທະນາເປັນສະຖານທີ່ທ່ອງທ່ຽວແຫ່ງໃໝ່ຂອງເມືອງກະລຶມເນາະ. ຢາກເຊີນຊວນຫັ້ນແຫຼະ ໂຄສະນາຊວນເຊື່ອ ໃຫ້ທັງນັກຂ່າວໄທລາວທູເກັດເຕີນີ້ຊ່ວຍໃນການໂຄສະນາ ໂປຣໂມດເນາະ ສົ່ງເສີມການທ່ອງທ່ຽວ ດຶງດູດນັກທ່ອງທ່ຽວ ທັງພາຍໃນ ແລະ ຕ່າງປະເທດເຂົ້າມາທ່ຽວແຂວງເຊກອງ. ພວກເຮົາກໍມີສິ່ງທີ່ຮອງຮັບ ເຖິງວ່າບໍ່ທັນເຕີບໃຫຍ່ ແຕ່ວ່າພວກເຮົາກໍມີຈຸດຂາຍເນາະ ເປັນຄວາມເປັນເອກະລັກທາງດ້ານວັດທະນະທຳຂອງແຂວງນະຄັບ. ຫ່າງກາຍແຕ່ໃຈ.